အာရက္ခပြည်သူပြည်သား ပရိသတ်အားလုံး သာလီစွပါ။ ကျွန်တော်ရို့ Arakan Princess Media ကနေ ကြိုဆိုပါရေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်း လဆန်း 14 ရက်၊ ခရစ်နှစ် 2025 ခုနှစ် နိုဝင်ဘာလ 3 ရက် တနင်္လာနေ့ မုထဘဲတိုင်း ဒေသ သတင်းတွေကို စတင်ထုတ်လွှင့် တင်ဆက်ပေးလောက်ပျာ ဖြစ်ပါရေ။ ယနေ့ မုထဘဲ သတင်းစီစဉ်ကိုတော့ခါ ကျွန်တော် ထွန်းစံနဲ့အတူ အကျွဲ မျိုးမြတ်က တင်ဆက်ပေးလောက်ဖို့ပါ။ ဟုတ်ပါရေ မမျိုးမြတ်၊ ဒီနေ့ မုထဘဲမှာ နားထောင်ကြရ မကွေး ပေါက်မြို့နယ်ကို စစ်ကော်မရှင် ဗုံးချလို့ အရှေ့ပါဝင် ပြည်သူ ငါးယောက် ဒဏ်ရာရဟိန်ခပါရေ။ KK ပါ ဇုံက လူ 1500 ကျော် ထိန်ဘက်ကို ထွက်ပြီး ဝင်ရောက်လာပါရေ။ ခိုးဝင် ဘင်္ဂါလီ 16 ယောက်ကို အိန္ဒိယအစိုးရက ထပ်လို့ နှင်ထုတ်ရေ ပြည်ပသတင်းတိပါ။ အရ စိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပေးလောက်ဖို့ ဟိန်ပါရေ။ အရင်ဦးဆုံးအနေနဲ့ အကိုဘသော ရဟိန်နီရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ ဟုတ်ပါရေ မမျိုးမြတ်၊ အရင်ဦးဆုံး တစ်ပုဒ်အနေနဲ့ အောက်တိုဘာ 1 လအတွင်း စစ်ကော်မရှင် လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 13 ယောက် သေဆုံးခပြီးကေ 36 ယောက်ထိ ဒဏ်ရာရဟိန်ခရပါရေ။ အောက်တိုဘာ 1 လအတွင်း ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်တပ်၏ လေကြောင်း လက်နက်ကြီး ပစ်ခတ်တိုက်ခိုက်မှုတိကြောင့် အာရက္ခပြည်သူ 13 ယောက် သေဆုံးခရပြီးကေ 36 ယောက်ထိ ဒဏ်ရာရဟိန်ခရေလို့ ကျွန်တော်ရို့ Arakan Princess Media က ကောက်ယူထားရေ စာရင်းတိရ သိရပါရေ။ သေဆုံးလာရေ လူတိမှာ ပုဏ္ဏားကျွန်းမြို့နယ်က လေးယောက်၊ စစ်တွေမြို့နယ်က တစ်ယောက်၊ ရသေ့တောင်မြို့နယ်က တစ်ယောက်၊ ပေါက်တောမြို့နယ်က တစ်ယောက်နဲ့ ကျောက်ဖြူမြို့နယ်က ခြောက်ယောက်တို့ ဖြစ်ခဲ့ပါရေ။ ဒဏ်ရာရဟိန်ခရေ သူတိမှာ ပုဏ္ဏားကျွန်းမြို့နယ်က ကိုးယောက်၊ ရသေ့တောင်မြို့နယ်က နှစ်ယောက်၊ ကျောက်ဖြူမြို့နယ်က 22 ယောက်၊ ပေါက်တောမြို့နယ်က နှစ်ယောက်နဲ့ အမ်းမြို့နယ်က တစ်ယောက်တို့ ဖြစ်ခဲ့ပါရေ။ အောက်တိုဘာလ 31 ရက်နေ့ နီခေါင်ဘက်မှာ ဖက်ဆစ် အကြမ်းဖက် စစ်ကော်မရှင်တပ်စွာ ပုဏ္ဏားကျွန်းမြို့နယ် ပန်းနီလာရွာကို ဂျက်ဖိုက်တာနဲ့ ဗုံးကြဲတိုက်ခိုက်ခလို့ အပြစ်မဲ့သော ပြည်သူ လေးယောက် သေဆုံးခရပြီးကေ ကိုးယောက်ထိ ပြင်းပြင်းထန်ထန် ဒဏ်ရာရဟိန်ခရပါရေ။ ယွန်းတူ အောက်တိုဘာလ 30 ရက်နေ့ မုထဘဲမှာလည်း ရသေ့တောင်မြို့နယ် အောက်ဇကိတ်ရွာဘက်ကို ဖက်ဆစ် အကြမ်းဖက် စစ်ကော်မရှင်တပ်က ဒရုန်းနဲ့ သုံးကြိမ်တိုင်တိုင် ဒရုန်းဗုံး 10 လုံး ကြဲချတိုက်ခိုက်ခလို့ အပြစ်မဲ့သော ပြည်သူ တစ်ယောက် သေဆုံးခပြီးကေ နှစ်ယောက် ဒဏ်ရာရဟိန်ခရပါသေးရေ။ ယွန်းနောက် ဖက်ဆစ် အကြမ်းဖက် စစ်ကော်မရှင်တပ်စွာ ယွန်းနေ့ ညစာဘက်မှာလည်း ကျောက်ဖြူမြို့နယ် ဇောင်ချိုကုမ္ပဏီရွာကို ဂျက်ဖိုက်တာနဲ့ ဗုံးကြဲတိုက်ခိုက်ခလို့ အပြစ်မဲ့ပြည်သူ ခြောက်ယောက် သေဆုံးခပြီးကေ 18 ယောက်ထိ ဒဏ်ရာရဟိန်ခရပါရေ။ ယွန်းတူ အောက်တိုဘာလ 29 ရက်နေ့ နီခေါင်ဘက်မှာလည်း စစ်တွေမြို့ ဖက်ဆစ် အကြမ်းဖက် စစ်ကော်မရှင်တပ်က ပေါက်တောမြို့နယ် တောင်ညိုရွာကို လက်နက်ကြီးနဲ့ လှမ်းပစ်ခလို့ အရှေ့ တစ်ယောက် သေဆုံးခရပြီးကေ နှစ်ယောက် ပြင်းပြင်းထန်ထန် ဒဏ်ရာရဟိန်ခရပါရေ။ ယွန်းတူ အောက်တိုဘာလ 26 ရက်နေ့ ညစာမှာလည်း ဖက်ဆစ် အကြမ်းဖက် စစ်ကော်မရှင်တပ်စွာ သူရို့ လက်လွှတ်ဆုံးရှုံးထားရရေ အမ်းမြို့နယ်ကို နှစ်ကြိမ်တိုင်တိုင် ဗုံးနှစ်လုံး ကြဲချတိုက်ခိုက်ခလို့ မြို့ဟောင်းရပ်ကွက်က အရှေ့ တစ်ယောက် ဒဏ်ရာရဟိန်ခရပါရေ။ ယွန်းပြောင်း ယွန်းနေ့ နီခေါင်ဘက်ကလည်း စစ်တွေမြို့ ဖက်ဆစ် အကြမ်းဖက် စစ်ကော်မရှင်တပ်က လက်နက်ကြီးနဲ့ လှမ်းပစ်ခလို့ ပုဏ္ဏားကျွန်းမြို့နယ် ကွင်းတောင်ရွာနားမှာ လူမှုကယ်ဆယ်ရေး လုပ်ငန်းတွေကို ဆောင်ရွက်နေရေ ဖြူစံရောင်ခွင် ဖောင်ဒေးရှင်းက အသက်အငယ်ဆုံး ပရဟိတသမားရှေ့ တစ်ယောက် သေဆုံးခရပါရေ။ အောက်တိုဘာလ 25 ရက်နေ့ မုထဘဲမှာလည်း ဖက်ဆစ် အကြမ်းဖက် စစ်ကော်မရှင်တပ်စွာ ကျောက်ဖြူမြို့နယ် သီချိုရွာနဲ့ ပြကျိန်ရွာကြား ဒေသခေါ် ပလုတ်ချိုးဝန်းကျင်ကို ဂျက်ဖိုက်တာ တစ်စီးနဲ့ နှစ်ကြိမ်တိုင်တိုင် ဗုံးနှစ်လုံး ကြဲချတိုက်ခိုက်ခလို့ ဒေသခံ လူငယ်နှစ်ယောက် ဒဏ်ရာရဟိန်ခရပါရေ။ အောက်တိုဘာ 11 ရက်နေ့မှာလည်း ကျောက်ဖြူမြို့နယ် ကျောက်ပန်းတောင်းရွာဘက်ကို ဖက်ဆစ် အကြမ်းဖက် စစ်ကော်မရှင် နေဗီက လက်နက်ကြီးနဲ့ လှမ်းပစ်ခလို့ 3 နှစ်အရွယ်ရှေ့ တစ်ယောက် ဒဏ်ရာရဟိန်ခရပါရေ။ အောက်တိုဘာ 10 ရက်နေ့ ညစာဘက်မှာ ကျောက်ဖြူမြို့နယ် ငအုန်းရွာဘက်မှာ ဖက်ဆစ် အကြမ်းဖက် စစ်ကော်မရှင် နေဗီက ပစ်လိုက်ရေ လက်နက်ကြီးကျည်ကျလို့ သက်ကြီးပိုင်း အမျိုးသားတစ်ယောက် ဒဏ်ရာရဟိန်ခရပါရေ။ ဖက်ဆစ် အကြမ်းဖက် စစ်ကော်မရှင်တပ်စွာ အာရက္ခတပ်တော်၏ ထိန်းချုပ်ရာ နေရာတိ၊ မြေပြန့်နေရာတိ၊ တောင်တန်းနေရာတိမှာ ညဘက်ပြောင်း နေ့ဘက်တိမှာလည်း ဒရုန်းတိနဲ့ ကင်းထောက်မှုတိကို ပြုလုပ်လို့ ဟိန်နီကြောင်း သိရပါရေ။ လက်ရှိမှာ ဖက်ဆစ် အကြမ်းဖက် စစ်ကော်မရှင်တပ်စွာ အရပ်သားပြည်သူရို့ နီထိုင်ရာ မြို့ရွာတိကို လက်နက်ကြီး၊ ဒရုန်းနဲ့ ပစ်ခတ်မှု၊ ဂျက်ဖိုက်တာနဲ့ ဗုံးကြဲတိုက်ခိုက်မှုတိကို နေ့စဉ်ရက်ဆက် ပြုလုပ်လာနေလို့ ဒေသခံပြည်သူရို့အနေနဲ့ အရင်ကထက် ပိုလို့ စိတ်ရေးသတိ အထူး ဟိန်းကတ်ဖို့ကို ULA က အထူးသတိပေး တိုက်တွန်းထားလို့ ဟိန်ပါရေ။ အာရက္ခပြည်ဘက်သို့ ဘိလပ်မြေအိတ်တိ တင်ဆောင်လာရေ ဗုံး 2 စီးနဲ့ ကုန်သည် 11 ယောက်ကို ဘင်္ဂလားဒေ့ရှ် ကမ်းရိုးစောင့်တပ် ဖမ်းဆီးလိုက်ပါရေ။ ဘင်္ဂလားဒေ့ရှ်နိုင်ငံက အာရက္ခပြည်ဘက်သို့ ဇင်ဘွဲ့ ဘိလပ်မြေအိတ်တိ တင်ဆောင်လာရေ ကုန်သည် 11 ယောက်ကို ဗုံး၊ ကုန်ပစ္စည်းတိနဲ့အတူ အောက်တိုဘာလ 31 ရက်နေ့မှာ ဘင်္ဂလားဒေ့ရှ် ကမ်းရိုးစောင့်တပ်က ဖမ်းဆီးလိုက်ရေလို့ ဘင်္ဂလားဒေ့ရှ် အခြေစိုက် The Territory News သတင်းဌာနက ဖော်ပြထားပါရေ။ အောက်တိုဘာ 30 ရက်နေ့ မုထ 7 နာရီလောက်က ဘင်္ဂလားဒေ့ရှ်ဘက်ကမ်း ချတ်တိုဂရမ် ပင်လယ်ပြင်မှာ အာရက္ခပြည်ဘက်သို့ ပို့ဆောင်ဖို့ တာကာငွေ 750,000 တန်ဖိုး ဘိလပ်မြေအိတ် 1500 တင်ဆောင်လာရေ ဗုံး 2 စီးကို ကုန်သည် 11 ယောက်နဲ့အတူ ဖမ်းဆီးခရေလို့ ဒုတိုင်းမှူး စယန်းမော်ဟက အတည်ပြု ပြောဆိုထားစွာပါ။ လမ်းမှာ ဖမ်းဆီးခံထားရတဲ့ ကုန်သည်တွေကို နယ်ခြားစောင့်တပ်မှာ ထိန်းသိမ်းထားပြီးကေ ဆက်လက်အရေးယူလားဖို့လို့လည်း ပြောဆိုထားပါရေ။ ကုန်ခါတဲ့ စက်တင်ဘာလ 30 ရက်နေ့မှာလည်း ဘင်္ဂလားဒေ့ရှ်နိုင်ငံက အာရက္ခပြည်ဘက်သို့ ဘိလပ်မြေအိတ် 850 တင်ဆောင်လာတဲ့ ဗုံး 20 နဲ့ ကုန်သည် 24 ယောက်ကို ဘင်္ဂလားဒေ့ရှ် ကမ်းရိုးတန်းစောင့်တပ်က ဖမ်းဆီးခပါသေးရေ။ ယင်းတို့ စက်တင်ဘာ 21 ရက်နေ့နဲ့ 20 ရက်နေ့မှာလည်း အာရက္ခပြည်ဘက်သို့ ပို့ဖို့ မြေဆီ ဓာတ်မြေဩဇာ ဇင်ဘွမ် ဘိလပ်မြေအိတ်တိနဲ့ စားသောက်ကုန်တိ တင်လာတဲ့ မွတ်စလင်ကုန်သည် 13 ယောက်နဲ့ ဘုတ်တိကို နန်းမြစ်ဝမှာ ဖမ်းဆီးခပါသေးရေ။ ယင်းပြောင်း စက်တင်ဘာလ 14 ရက်နေ့မှာလည်း အာရက္ခပြည်ဘက်သို့ ကုန်ပစ္စည်းတိ ဘုတ်နဲ့ တင်လာတဲ့ မွတ်စလင်ကုန်သည် 11 ယောက်ကို ဘင်္ဂလားဒေ့ရှ် နေဗီတစ်စီးက ဖမ်းဆီးခသေးရေလို့ သိရပါရေ။ လက်ရှိမှာ ဘင်္ဂလားဒေ့ရှ် အာဏာပိုင်တိစွာ ဆေးဝါးတိ အပါအဝင် ကုန်ပစ္စည်းမှန်သမျှကို ဘင်္ဂလားဒေ့ရှ်ဘက်က အာရက္ခပြည်ဘက်သို့ တင်ပို့ခွင့်ကို ပြင်းပြင်းထန်ထန် ပိတ်ပင်ထားရေလို့ သိရပါရေ။ မောင်တောမှာ သက်ကရီပိုက်တစ်ယောက် ရေမြုပ်သေဆုံးခရပါရေ။ မောင်တောမြို့နယ်မှာ နိုဝင်ဘာလ 2 ရက်နေ့ မိုးထက်က အသက် 78 နှစ်အရွယ် သက်ကရီရွယ်အိုတစ်ယောက် ရေမြုပ်သေဆုံးလာရေလို့ ဒေသခံတို့က ပြောပါရေ။ ရေမြုပ်သေဆုံးလာတဲ့ အမျိုးသားကတော့ခါ မောင်တောမြို့နယ် ငပျီအောင်ရွာက ဦးလှသာ 78 နှစ်ပါ။ အောက်တိုဘာလ 2 ရက်နေ့ မိုးထက် 8 နာရီလောက်က ဦးလှသာစွာ ငပျီအောင်ရွာနား သူတို့ပိုင် အိမ်ခေါင်သို့ လမ်းစကနေ ပျောက်ဆုံးလာခရေလို့ မိသားစုဝင်တစ်ယောက်က ကျွန်တော်တို့ Arakan Princess Media သို့ ပြောပါရေ။ ယင်းနောက် သူစွာ ထမင်းစားချိန်တိ ရောက်မလာတဲ့အတွက် မိသားစုဝင်တိက လိုက်ရှာကိုက်တဲ့အခါ မိုးထက် 10 နာရီလောက်မှာ ရွာအနောက်ဘက် အုန်းတောနားက ကန်ချောင်းထဲမှာ ရေမြုပ်သေဆုံးနေတဲ့ ဦးလှသာ၏ ရုပ်အလောင်းကို တွေ့ခရေလို့ ဆိုပါရေ။ ဦးလှသာ၏ ရုပ်အလောင်းကိုတော့ခါ အင်းနီ အောက်တိုဘာလ 3 ရက်နေ့မှာ သင်္ဂြိုဟ်လားဖို့လို့ သိရပါရေ။ အာရက္ခဒေသတွင်း ဒီနှစ် မိုးရာသီလက စပနာ ကနေ့အထိ ရေမြုပ်သေဆုံးသူ 42 ယောက်တိ ဟိလာနီစွာလည်း ဖြစ်ပါရေ။ ဟုတ်ပါရေ ကိုထက်စံအောင်။ ဒီနေ့ မိုးထက်ဘက် နားထောင်ခဲ့ရဖို့ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ မကွေး ပေါက်မြို့နယ်ကို စစ်ကော်မရှင် ဗုံးချလို့ အရှင်အပါအဝင် ပြည်သူငါးယောက် ခပါရေ။ မကွေးတိုင်း ပေါက်မြို့နယ် အရီမြခန့် လယ်ပယ်ရွာကို စစ်ကော်မရှင်တပ်က အောက်တိုဘာ 2 ရက်နေ့မှာ လေကြောင်းကနေ ဗုံးချခလို့ အရှင်အပါအဝင် ပြည်သူငါးယောက် ထိခိုက်ဒဏ်ရာရခရေလို့ ဒေသတွင်းသတင်းတိ ဖော်ပြချက်က သိရပါရေ။ အောက်တိုဘာ 2 ရက်နေ့ မိုးထက် 8 နာရီအချိန်လောက်မှာ မိတ္ထီလာ ရှမ်းတပ်လေတပ်က တက်လာတဲ့ တိုက်လေယာဉ်တစ်စီးစွာ ပေါက်မြို့နယ် အရီမြခန့် လယ်ပယ်ရွာကို ဗုံးချတိုက်ခိုက်မှုတိ ပြုလုပ်ခစွာ ဖြစ်ပါရေ။ ယင်းပိုင် ဗုံးချလို့ လယ်ပယ်ရွာအတွင်းက အသက် 3 နှစ်အရွယ် အရှင်တစ်ယောက် အပါအဝင် ပြည်သူငါးယောက်မှာ ပြင်းထန်စွာ ဒဏ်ရာရခစွာနဲ့အတူ လူနေအိမ်တိပါလည်း ထိခိုက်ပျက်စီးခရေလို့ သိရပါရေ။ ယင်းအတူ အောက်တိုဘာ 29 ရက်နေ့ကလည်း ပေါက်မြို့နယ် အနောက်ခြမ်းဟိ ကျေးရွာတိကို Wing Tun လေယာဉ်တစ်စီးနဲ့ ဗုံး 59 လုံး ကြဲချတိုက်ခိုက်မှုတိ ပြုလုပ်ခသေးရေလို့ သိရပါရေ။ ဆက်လက်ပြီးကေ KK ပါဇုန်က လူ 1500 ကျော် ထိုင်းဘက်ကို ထွက်ပြေးဝင်ရောက်လာပါရေ။ ကရင်ပြည် မြဝတီမြို့နယ်ဟိ KK ပါ စီးပွားရေးဇုန်က နိုင်ငံခြားသား 1500 ကျော် ထိုင်းနိုင်ငံ မဲဆောက်မြို့နယ်ကို ထွက်ပြေးဝင်ရောက်လာရေလို့ ထိုင်းတပ်မတော်က နိုဝင်ဘာ 1 ရက်နေ့မှာ တရားဝင်သတင်း ထုတ်ပြန်ပါရေ။ စစ်ကော်မရှင်လက်အောက်ခံတပ်တိ ထိန်းချုပ်ထားတဲ့ KK ပါ စီးပွားရေးဇုန်ကို စစ်ကော်မရှင်တပ်က ဝင်ရောက်စီးနင်းဖို့လို့ ဝါဒဖြန့်ခရေနောက် ငွေလိမ်လုပ်ငန်းတိမှာ လုပ်နေရေ နိုင်ငံခြားသား 1500 ကျော်စွာ အောက်တိုဘာ 22 ရက်နေ့ကစလို့ နယ်စပ်ကတဆင့် ထိုင်းဘက်ကို ထွက်ပြေးဝင်ရောက်လာစွာ ဖြစ်တယ်လို့ သိရပါရေ။ တာ့ခရိုင် နယ်စပ်ကွပ်ကဲမှုစင်တာက ထုတ်ပြန်ချက်အရ KK ပါဇုန်ကနေ ထိုင်းဘက်သို့ ဝင်ရောက်လာရေလူ 1595 ယောက် ဟိပြီးကေ အမျိုးသား 1330 ယောက်နဲ့ အမျိုးသမီး 265 ယောက် ပါဝင်ရေလို့ ဖော်ပြထားပါရေ။ ယင်းထဲမှာ အိန္ဒိယနိုင်ငံသား 465 ယောက်၊ ဖိလစ်ပိုင်နိုင်ငံသား 220 ယောက်၊ တရုတ်နိုင်ငံသား 185 ယောက်၊ ဗီယက်နမ်နိုင်ငံသား 151 ယောက်၊ အီသီယိုးပီးယားနိုင်ငံသား 130 ယောက်နဲ့ ကင်ညာ၊ ပါကစ္စတန်၊ နီပေါ၊ ယူကရိန်း၊ မြန်မာနဲ့ ထိုင်းနိုင်ငံသား 32 ယောက် အပါအဝင် အခြားနိုင်ငံ 20 ကျော်က နိုင်ငံခြားသားတိလည်း ပါဝင်ရေလို့ သိရပါရေ။ ယင်းအပြင် ထိုင်းအာဏာပိုင်တိက အခုဝင်ရောက်လာရေ လူတိအားလုံးကို နိုင်ငံတော်လုံခြုံရေးအရ စံနှုန်းတိအတိုင်း စိစစ်ပြီးကေ လူဝင်မှုကြီးကြပ်ရေးဌာနနဲ့ လုံခြုံရေးအဖွဲ့အစည်းတိက အနီးကပ်စောင့်ကြည့်လျက် ဟိရေလို့ ထိုင်းတပ်မတော်က အတည်ပြုထားပါရေ။ အရာတစ်ပုဒ်ကတော့ခါ ခိုးဝင်ဘင်္ဂါလီ 16 ယောက်ကို အိန္ဒိယအစိုးရ ထပ်လို့ နှင်ထုတ်ပါရေ။ အိန္ဒိယနိုင်ငံ အာသံပြည်နယ်ထဲကို ခိုးဝင်လာရေ ဘင်္ဂလားဒေ့ရှ်နိုင်ငံသား ဘင်္ဂါလီ 16 ယောက်ကို အိန္ဒိယနိုင်ငံ အာသံပြည်နယ်အစိုးရက ထပ်လို့ နှင်ထုတ်လိုက်တယ်လို့ India Today NE သတင်းမှာ နိုဝင်ဘာ 2 ရက်နေ့က အတည်ပြုဖော်ပြထားပါရေ။ အာသံပြည်နယ် သီရိဘူမိသို့ နိုဝင်ဘာ 2 ရက်နေ့က ခိုးဝင်လာရေ ယင်းဘင်္ဂါလီ 16 ယောက်ထဲမှာ အရှင်တစ်ယောက်နဲ့ အမျိုးသမီးတိလည်း ပါဝင်ရေလို့ ဆိုပါရေ။ အာသံပြည်နယ်ဝန်ကြီးချုပ် ဘီဆာဝါ ဆောမော်က ယင်းခိုးဝင်မှုတိနဲ့ ပတ်သက်လို့ တရားမဝင် ခိုးဝင်ဘင်္ဂါလီတိကို ဆက်လို့ နှင်ထုတ်လားပါဖို့ ရွှေ့ပြောင်းနေထိုင်သူဒင်းကို ကရိုးပြည်ကနေ ပြန်ပို့ပါဖို့လို့ သူ့ Facebook ထဲမှာ တောင်းထားပါရေ။ အာသံပြည်နယ်အစိုးရစွာ အောက်တိုဘာ 20 ရက်နေ့မှာ ဘင်္ဂလားဒေ့ရှ်ဘက်က ခိုဝန်ရေ ဘင်္ဂလီ 18 ယောက်နဲ့ အောက်တိုဘာ 21 ရက်နေ့မှာ ခိုဝန်ရေ ဘင်္ဂလီ 8 ယောက်ကိုလည်း နှင်ထုတ်ခပါသေးရေ။ ဘင်္ဂလားဒေ့ရှ်နဲ့ နယ်နိမိတ်ချင်း 263 ကီလိုမီတာ ထိစပ်နီရေ အာသံပြည်နယ်ထဲသို့ ဘင်္ဂလားဒေ့ရှ်ဘက်ခြမ်းက ဘင်္ဂလီတိစွာ ဥပဒေအလျှိုစွာအရ ဝေါမျိုဖို့ ရည်ရွယ်ပြီးကေ အာသံပြည်နယ်ထဲသို့ ဆက်လို့ ခိုဝန်လို့ ဟိန်နီပါရေ။ ဘင်္ဂလားဒေ့ရှ်နဲ့ နယ်နိမိတ်ချင်း 263 ကီလိုမီတာ ထိစပ်နီရေ အာသံပြည်နယ်ထဲသို့ ဘင်္ဂလားဒေ့ရှ်ဘက်ခြမ်းက ဘင်္ဂလီတိစွာ ဥပဒေအလျှိုစွာအရ ဝေါမျိုဖို့ ရည်ရွယ်ပြီးကေ အာသံပြည်နယ်ထဲသို့ ဆက်တိုက် ခိုဝန်လို့ ဟိန်နီပါရေ။ ဟုတ်ပါတယ် မမျိုးမြ၊ အခုတစ်ခါမှာတော့ ကျွန်တော်တို့ အားကစားသတင်းဘက်ကို အလှည့်ပေးခဲ့ပါမယ်။ လီဗာပူးအတွက် 3 ဂိုး 250 ပရီးမီးယားကို ဆာလာ သွင်းယူနိုင်ခရေ သတင်းပါ။ ပရီးမီးယားလိဂ်လဲ လီဗာပူးအသင်း၏ တိုက်စစ်မှူး မိုဟာမက်ဆာလာစွာ သူ၏ ကစားသမားဘဝ လီဗာပူးအသင်းအတွက် 3 ဂိုး 250 ပရီးမီးယားကို သွင်းယူနိုင်ခရေလို့ နိုဝင်ဘာလ 2 ရက်နေ့က ESPN သတင်းမှာ ဖော်ပြထားစွာ ယူနိုင်ခစွာလည်း ဖြစ်ပါရေ။ လီဗာပူးအတွက် ဂိုး 250 သွင်းယူထားရေ ဆာလာစွာ အသင်းသမိုင်းမှာ အီယန်ရိုက် 346 ဂိုး၊ ရောဂျာဟင့် 285 ဂိုးရို့ နောက်မှာ ဂိုးအများဆုံးသွင်းယူထားရေ တတိယမြောက် ကစားသမားအဖြစ် မှတ်တမ်းဝင်ခရေလို့လည်း သိရပါရေ။ 2017 ခုနှစ်မှာ ရိုမာကနေ လီဗာပူးသို့ ရောက်ရှိလာရေ အီဂျစ်တိုက်စစ်မှူး ဆာလာအနေနဲ့ လက်ရှိရာသီ အသင်းအတွက် ပြိုင်ပွဲစုံ 14 ပွဲမှာ 5 ဂိုးသွင်းပြီးကေ 3 ဂိုး ဖန်တီးပေးထားပါရေ။ တစ်ယောက်ချင်း သူ့ထက် စုပေါင်း အောင်မြင်မှုကို လိုချင်ရေလို့ ရိုနယ်ဒို ဆိုပါရေ။ အယ်ဖီဟာ အသင်းကို အနိုင်ရခရေ ပွဲမှာ 3 ဂိုး 2 ဂိုး သွင်းယူခရေ အယ်နာဆာ တိုက်စစ်မှူး ရိုနယ်ဒိုက သူ့အနေနဲ့ တစ်ယောက်ချင်း သူ့ထက် စုပေါင်း အောင်မြင်မှုကို လိုချင်ရေလို့ သမီယန် စပို့ကို ပြောကြားခပါရေ။ စနေနေ့ညက အယ်ဖီဟာ အသင်းကို 2 ဂိုး 1 ဂိုးနဲ့ အနိုင်ရရှိခရေ ပွဲအပြီးမှာ ရိုနယ်ဒိုက ကျွန်တော်တို့ အခု အဆင့် 1 မှာ ဟိန်နီကေလည်း ဆက်လုပ်ဖို့ ဟိန်ပါသင့်ရေ။ ဘောလုံးရာသီ တစ်ခုက ရွေးလို့ရပါရေ။ တစ်ဆင့်ပြီး တစ်ဆင့် လုပ်ရပါဖို့။ ကျွန်တော့်အနေနဲ့ တစ်ယောက်တည်း သူ့ထက် စုပေါင်း အောင်မြင်မှုကို အာရုံစိုက်ထားပါရေလို့ ပြောကြားခပါရေ။ ရိုနယ်ဒိုရို့ အယ်နာဆာ အသင်းစွာ ခုနစ်ပွဲ ကစားလို့ အပြီး ရမှတ် 21 မှတ်နဲ့ ဆော်ဒီပရိုလိဂ် အမှတ်ပေးဇယား ထိပ်ဆုံးမှာ ရပ်တည်နီမတန် ဒုတိယနေရာက အယ်တာဝန် အသင်းကို 3 မှတ် ဖယ်ထားပါရေ။ ပေါ်တူဂီ အသင်း ခေါင်းဆောင် ရိုနယ်ဒိုစွာ လက်ရှိ ကစားသမားဘဝ သွင်းဂိုး 952 ဂိုးအထိ ဟိန်နီပြန် ဖြစ်ပြီးကေ ဒေရာသီ အယ်နာဆာ အတွက် 10 ပွဲမှာ 9 ဂိုး သွင်းယူထားပါရေ။ ဟုတ်ပါရေ။ ဒေနေ့ မိုးထဘက် သတင်း ထုတ်လွှင့်မှု အစီအစဉ်ကတော့ ဒီလောက်ပါဗျ။ အကျွဲရရကန် Princess Media က ထုတ်လွှင့်နီရေ သတင်း အစီအစဉ်တိကို နေ့စဉ် နေ့တိုင်း မိုးထ 8 နာရီနဲ့ ညစာ 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သားအပေါင်း ဘေးဖီက ကင်းဝေးကြပြီးကေ စိတ်ချမ်းသာခြောင် ကိုယ်ကျန်းမာခြောင်နဲ့ ပြည့်စုံနိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။